နီရေင်ဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေန့ၣ် 2025 ခုနစ် ဇွန်လာ 9 ရနီꩻ တောလာနီꩻ ညစဖာ 8 နာရီအချိန်မှာ နီရေင်ဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းတို့ခင်က တာဝန်ယူတင်ဆက်ပီးလၢ်ဖို့ ဖြစ်ပါရေ။ ဒေန့ၣ်မှာ နားစွင့်ကဲရဖို့ သတင်းတိကတော့ခါ စစ်ကောင်စီက ပြည်သူလူထု၏ အသက်အိုးအိမ်စည်းစိမ်ကို ကာကွယ်ဖို့လို့ ပြောဆိုပြီး ညအိပ်ချိန်မှာ သံတွဲက နေရာသုံးခုကို ဗုံးကြဲခရေအတွက်နန့် အသက် 12 နှစ်အရွယ် မမရှိတစ်ယောက် အပါအဝင် လေးယောက် သေဆုံးခပြီး ခြောက် ယောက် ဒဏ်ရာရလဟာရေ ဆိုရေသတင်း၊ ဂွမြေ ငလျင်စခန်းက မိုင် 90 လောက်အကွာမှာ ပြင်းအား 4.5 အဆင့်ရှိရေ မြေငလျင် လှုပ်ခတ်ခရေ ဆိုရေသတင်းနန့် ငသိုင်းချောင်း မုထကနေ လက်နက်ငယ် ပစ်ခတ်သံတိကို ပိုလို့ ကြားလာရရေ ဆိုရေသတင်း အပါအဝင် တခြား စိတ်ဝင်စားဖို့ကောင်းရေ သတင်းတိကို နားစွင့်ကဲရဖို့ ဖြစ်ပါရေ။ အကြမ်းဖက် စစ်ကောင်စီက ပစ်ခတ်တိုက်ခိုက်မှု ရပ်စဲကြောင်း ကြေညာစော်မှာ ပြည်သူလူထု၏ အသက်အိုးအိမ်စည်းစိမ်ကို ကာကွယ်ဖို့ ဖြစ်တယ်လို့ ပြောဆိုပြီး လက်တွေ့မှာတော့ခါ ရခိုင်ပြည် သံတွဲမြို့နယ်က စစ်ဘေးရှောင်တိ ခိုလှုံနေရေ ကျေးရွာ နှစ်ရွာကို ညအိပ်ချိန်မှာ ဂျက်တိုက်လေယာဉ်နန့် ဗုံးကြဲတိုက်ခိုက်ခရေအတွက်နန့် အသက် 12 နှစ်အရွယ် မမရှိတစ်ယောက် အပါအဝင် လေးယောက် သေဆုံးခပြီး ခြောက် ယောက် ဒဏ်ရာရလဟာရေလို့ သတင်းရရှိပါရေ။ စစ်ကောင်စီလေတပ်စော် ဇွန်လာ 9 ရနီꩻ ည 10 နာရီကျော်က သံတွဲမြို့က အရန် စစ်သား စုဆောင်းရေးဌာန အဆောက်အအုံ အပါအဝင် ကျောက်ဂရိနန့် ပုစွန်ဖြူ ကျေးရွာထဲက စစ်ဘေးရှောင်တိ ခိုလှုံနေရေ စာသင်ကျောင်းတိကို ဗုံးကြဲတိုက်ခိုက်ခစော် ဖြစ်ပါရေ။ ကျောက်ဂရိရွာ ဗုံးကြဲမှု ဖြစ်စဉ်မှာ ဆင်တောင်ဂရိ ကျေးရွာကနေ ကျောက်ဂရိ ကျေးရွာမှာ စစ်ဘေးရှောင်နေကဲရေ မိသားစုတစ်စုထဲက ဦးထွန်းထွန်းဝင်း 42 နှစ်၊ ဒေါ်နန်းဝေခိုင် 43 နှစ်နန့် မဧပြီမိုး 12 နှစ်တို့ သေဆုံးခရပြီး မောင်ရွှေလေးရွာကနေ ကျောက်ဂရိရွာမှာ စစ်ဘေးရှောင်နေရေ ဒေါ်အပူ 48 နှစ်လည်း သေဆုံးခရပါရေ။ ယွန်းအပြင် ကျောက်ဂရိရွာမှာ နေထိုင်ရေ လူ ခြောက် ယောက်လည်း ဒဏ်ရာရခပြီး ခြောက် ယောက်စော် ဒဏ်ရာ ပြင်းထန်ပြီး စိုးရိမ်ရရေလို့ သတင်းရရှိပါရေ။ စစ်ကောင်စီစော် ကျောက်ဂရိရွာကို ဇွန်လာ 9 ရနီꩻ ည 10 နာရီ 14 မိနစ်မှာ တစ်ခေါက်၊ ည 10 နာရီ 25 မိနစ်မှာ တစ်ခေါက် ဗုံးနှစ်လုံး ကြဲချခရေလို့ ဒေသခံတိက ပြောပါရေ။ ယွန်းအပြင် စစ်ကောင်စီ ဂျက်တိုက်လေယာဉ်စော် ည 10 နာရီ 15 မိနစ်အချိန်မှာ ပုစွန်ဖြူရွာ စာသင်ကျောင်းကို နှစ်ခေါက်တိတိ ဗုံးကြဲတိုက်ခိုက်ခရေအတွက်နန့် အရပ်သားပြည်သူ နှစ်ယောက် ထိခိုက်ဒဏ်ရာ ရလဟာသေးပါရေ။ ကျောက်ဂရိရွာနန့် ပုစွန်ဖြူရွာကို ဗုံးကြဲတိုက်ခိုက်ခရေအတွက်နန့် စာသင်ကျောင်း အဆောင်တိ ပျက်စီးလဟာရေပိုင် အနားက အိမ် အများအပြားလည်း ပျက်စီးလဟာပါရေ။ အကြမ်းဖက် စစ်ကောင်စီ ဂျက်တိုက်လေယာဉ်စော် ည 10 နာရီ 38 မိနစ်မှာလည်း သံတွဲမြို့ အမှတ် 6/9 ခြောက်လမ်းနန့် ခုနစ်လမ်းကြားက အရန် စစ်ကောင်စီ တပ်သားသစ် စုဆောင်းရေး တပ်ဌာန အဆောင်တိကိုလည်း ဗုံးလေးလုံး ကြဲချတိုက်ခိုက်ခသေးပါရေ။ ယကလည်း ယွန်း အဆောက်အအုံမှာ လူမနေရေအတွက်နန့် လူထိခိုက်ဒဏ်ရာရစော်တိ မရှိခလို့ သိရပါရေ။ ငလျင်ကြောင့် ပျက်စီးခရရေ ဒေသတိကို ကူညီကယ်ဆယ်ရေးနန့် ပြန်လည်ထူထောင်ရေး လုပ်ငန်းတိကို လုပ်ဆောင်ဖို့ ဇွန်လာ 1 ရနီꩻကနေ 30 ရနီꩻအထိ ပစ်ခတ်တိုက်ခိုက်မှု ယာယီ ရပ်စဲထားဖို့ ဖြစ်တယ်လို့ အကြမ်းဖက် စစ်ကောင်စီက မေလာ 31 ရနီꩻကခါ ထုတ်ပြန်ခပါရေ။ ယွန်း ထုတ်ပြန်ချက်မှာ တိုင်းရင်းသား လက်နက်ကိုင်အဖွဲ့တိက ပြည်သူလူထု၏ အသက်အိုးအိမ်စည်းစိမ်ကို ပျက်စီးစေခြင်းတိကို ပြုလုပ်ပါက ပြည်သူလူထုကို ကာကွယ်သောအားဖြင့် တပ်မတော်အနေနန့် လိုအပ်ရေပိုင် တုံ့ပြန်မှုတိကို ဆောင်ရွက်လဖို့ ဖြစ်တယ်လို့ အချက်တစ်ချက်ကို ထည့်သွင်း ဖော်ပြထားခကေလည်း လက်တွေ့မှာ စစ်ကောင်စီက အပြစ်မဲ့ ပြည်သူတိ နေထိုင်ရေ ကျေးရွာတိကို ဗုံးကြဲတိုက်ခိုက်နေစော် ဖြစ်တယ်လို့ သိရပါရေ။ ပြီးခရေ မေလာ အပစ်ရပ်ထားရေ ကာလအတွင်းကခါလည်း ရသေ့တောင်မြို့နယ်က ထွန်းရဝေရွာဟောင်းနန့် ကျောက်တော်မြို့ထဲက ရပ်ကွက်တိကို စစ်ကောင်စီက ဗုံးကြဲတိုက်ခိုက်ခရေအတွက်နန့် အရပ်သား အနည်းဆုံး အယောက် 20 ကျော် သေဆုံးခရပါရေ။ အခြား သတင်းတစ်ပုဒ်ကတော့ခါ ဂွမြို့ မြေငလျင်စခန်းက အရှေ့မြောက်ဘက် မိုင် 90 လောက်အကွာမှာ ဒေန့ၣ် မုထသားက ပြင်းအား 4.5 အဆင့်ရှိရေ မြေငလျင်တစ်ခု လှုပ်ခတ်လဟာရေလို့ မိုးလေဝသနန့် ဇလဗေဒညွှန်ကြားမှု ဦးစီးဌာနက သတင်းထုတ်ပြန်ခပါရေ။ ဒေန့ၣ် ဇွန်လာ 9 ရနီꩻ မြန်မာစံတော်ချိန် 9 နာရီ 44 မိနစ် 49 စက္ကန့်အချိန်မှာ ဂွ မြေငလျင်စခန်းက အရှေ့မြောက်ဘက် မိုင် 90 လောက် ကွာဝေးရေ မြန်မာနိုင်ငံ ပြည်တွင်း ပြည်မြို့၏ အနောက်ဘက် 11 မိုင်လောက်အကွာ မြောက်လက်တီကျူ 18.83 ဒီဂရီ၊ အရှေ့လောင်ဂျီကျူ 95.05 ဒီဂရီ၊ အနက် 77 ကီလိုမီတာကို ဗဟိုပြုလို့ အင်အား Richter scale 4.5 အဆင့်ရှိရေ၊ အင်အားအနည်းငယ်ရှိရေ မြေငလျင်တခု လှုပ်ရှားလဟာပါရေလို့ တိုင်းထွာရရှိပါရေလို့ မိုးဇလ၏ ဒေနေ့ မိုးထာ 10 နာရီ 10 မိနစ် ထုတ်ပြန်ချက်မှာ ဖော်ပြထားပါရေ။ ယခါရီ မေလ 19 ရနီꩻ ည 1 နာရီ 45 မိနစ်အချိန်အခါလေ့ ရခိုင်ပြည် မာန်အောင်မြို့နယ် သိုက်ပွန်ရွာအနားကို ဗဟိုပြုပြီးကေ အင်အား Richter scale 5.1 အဆင့်ရှိရေ မြေငလျင်ငယ်တခုလေ့ လှုပ်ခတ်လဟာသီးပါရေ။ ယခါရီ မတ်လ 28 ရနီꩻက ပြင်းအား 7.7 အဆင့်ရှိရေ စစ်ကိုင်းငလျင် လှုပ်ခတ်ခါပြီးရေနောက် မြန်မာနိုင်ငံမှာ ဇွန်လ 5 ရနီꩻအထိ ငလျင် 187 ခေါက် လှုပ်ခတ်လဟာပြီးပီ ဖြစ်တေလို့ မိုးဇလ၏ ထုတ်ပြန်ချက်အရ သိရပါရေ။ အဂု ဂွမြို့အနားမှာ လှုပ်ခတ်ခါရေ ငလျင်သော မတ်လ 28 ရနီꩻက စစ်ကိုင်းငလျင် ပြီးရေနောက် ရခိုင်ပြည်မှာ ဒုတိယအကြိမ် လှုပ်ခတ်ခါရေ ငလျင် ဖြစ်ပါရေ။ အရာတနောပုဂ္ဂိုလ်တော့ခါ ငသိုင်းချောင်း ဂေါ်လင်းထားမှာ တည်ရှိရေ အမြောက်တပ် 344 အနားက လက်နက်ငယ် ပစ်ခတ်သံတိကို ဧရာဝတီတိုင်း ရေတံခွန်မြို့နယ် ငသိုင်းချောင်းမြို့ထားက အထမ်းသား ပိုလို့ ကြားလာရရေလို့ ဒေသခံ စစ်ရေးသတင်းသမား တယောက်က ပြောပါရေ။ လက်နက်ငယ်သံတိနန့် စက်သေနတ်သံတိ အပြန်အလှန် ပစ်ခတ်ရေ အသံတိကို ညက ဇွန်လ 8 ရနီꩻ မိုးထာဘက်ကနီစလို့ ကြားလာရရေအတွက်နန့် မြို့နန့် ပိုလို့ ပါလာရေ သဘောလို့ ပြောလို့ရရေလို့ သူက ပြောပါရေ။ ငသိုင်းချောင်း မြို့နန့် အမြောက်တပ် 344 သော 10 မိုင် ပတ်လည်လောက်ရာ ရှိပြီးကေ အဂုပိုင် လက်နက်ငယ်သံတိကို ကြားလာရရေအတွက်နန့် ဒေသခံတိ ပိုလို့ စိုးရိမ်နီကေရေလို့ ဆိုပါရေ။ အဂု လက်ရှိမှာ အမြောက်တပ် 344 ကို AA နန့် PDF တပ်ဖွဲ့တိက ဝိုင်းထားရေ အခြေအနေ ရှိနီပြီးကေ ယွန်းတပ်သော ရခိုင်ရိုးမနန့် ကပ်လို့ တည်ရှိပနာ် ရေတံခွန် မြို့နယ် ပိုင်နက်ထဲမှာ ရှိရေလို့ ပြောပါရေ။ အမှတ် 344 တပ်ရင်းအနားမှာ တိုက်ပွဲ ဖြစ်နီသော တပတ်လောက် ရှိနီပီ ဖြစ်ပနာ် လက်ရှိမှာ ကျားကိုက်ရွာကို AA က သိမ်းပိုက်ထားလိုက်ပီလို့ သတင်းရရေလို့ သူက ပြောပါရေ။ တိုက်ပွဲ ဖြစ်နီရေ နေရာတိဖက်မှာ အလအလ ပိတ်ပွန်ပြီးကေ စစ်ဆေးရေး တင်းကျပ်ထားရေအတွက်နန့် အခြေအနေ အမှန်ကို သိရှိနိုင်ဖို့ ခက်ခဲနီရေလို့လေ့ ပြောဆိုပါရေ။ ယွန်း ငသိုင်းချောင်း ပတ်ဝန်းကျင်မှာ စစ်ဘေးရှောင်နီကေရေ ရခိုင်က စစ်ဘေးရှောင်တိသော အမြောက်တပ် 344 အနားမှာ တိုက်ပွဲ ဖြစ်ပွားနီရေအတွက်နန့် ထပ်လို့ စစ်ဘေးရှောင်ရဖို့ အခြေအနေ ဖြစ်နီရေအတွက် ကောင်းကောင်း အခက်အခဲ ဖြစ်နီကေရေလို့ စစ်ဘေးရှောင်တိကို ကူညီနီရေ ဒေသတွင်းက လူမှုရေးသမား တယောက်က ပြောပါရေ။ နောက်သတင်းပုဒ်ကတော့ခါ ဘင်္ဂလားဒေ့ရှ်ကို ရခိုင်ပြည်ကနေ ကျွဲနွား တင်ပို့သောကို အာရက္ခပြည်သူ့အစိုးရက ယာယီ 2 လ ပိတ်ပင်လိုက်ရေလို့ သတင်းရရှိပါရေ။ ဇွန်လ 1 ရက်နေ့ကနေစလို့ မောင်တောနယ်စပ်ကနေတဆင့် ဘင်္ဂလားဘက်ကို ကျွဲနွား တင်ပို့ ရောင်းချသောကို အာရက္ခပြည်သူ့အစိုးရနန့် တပ်တော်ကနေ ယာယီ 2 လ ပိတ်ထားလိုက်တေလို့ ဒေသခံ နွားကုန်သည် တယောက်က နရင်းဇရာကို ပြောပါရေ။ ဇာအတွက်နန့် ပိတ်လိုက်လေ ဆိုသောကိုတော့ခါ မသိလို့လေ့ သူက ပြောပါရေ။ ဘင်္ဂလားမှာ ကျွဲနွားတိ ဈေးကောင်း ရနီရေအတွက်နန့် ရခိုင်ပြည်ဘက်ကနေ တင်ပို့သောတိ များလာနီပြီးကေ ရခိုင်ဒေသမှာ ကျွဲနွားတိ ရှားပါးလာရေပိုင် တခြားတဖက်မှာလေ့ ကျွဲနွားတိ တင်ပို့သောနန့် ပတ်သက်ပြီးကေ ဈေးနှုန်းတိ အပါအဝင် အကောက်ခွန်ဥပဒေတိကို သေချာ မသတ်မှတ်နိုင်သေးလို့ ဖြစ်နိုင်ရေလို့လေ့ စီးပွားရေးသမား တယောက်က ခန့်မှန်း ပြောဆိုလိုက်ပါရေ။ ဘင်္ဂလားဒေ့ရှ်ဘက်ကို ကျွဲနွား တင်ပို့မှုသော လက်ရှိ ရခိုင်ပြည် စီးပွားရေးတိ အထဲက ပြည်ပတင်ပို့မှု အများဆုံး စီးပွားရေးတခု ဖြစ်တေလို့ သိရပါရေ။ ဘင်္ဂလားဒေ့ရှ်နိုင်ငံသော ကျွဲနွား ဝယ်လိုအား များပြီးကေ သူ့နိုင်ငံအတွက် လိုအပ်ရေ ကျွဲနွားတိကို ပြည်ပကနေ တင်သွင်းရရေလို့ သိရပါရေ။ ရခိုင်က တင်ပို့ရေ နွား တကောင် ဈေးနှုန်းသော မြန်မာငွေ ကျပ် သိန်း 20 ကနေ 46 သိန်းအထိ ဈေး ရှိနီရေလို့ သိရပါရေ။ ဘင်္ဂလားဘက်ကို စနစ်တကျ တရားဝင် တင်ပို့နိုင်ကေ ကျွဲနွားကုန်သည်တိ အနေနန့် ကောက်ပုံဖြတ် မခံရပီ ဖြစ်တေပိုင် ဈေးနိမ့်လို့ ဝယ်သောတိလေ့ မခံရနိုင်ပီ ဖြစ်တေအတွက် အမြတ်အစွန်းတိ ပိုလို့ ရနိုင်လို့ ကျွဲနွား တင်ပို့သောကို တပ်တော် တာဝန်ရှိရေ လူတိ အနေနန့် အသေအချာ စီမံခန့်ခွဲပနာ် ကိုင်တွယ်စေချင်ရေလို့ သူက အကြံပြု ပြောပါရေ။ ဘင်္ဂလားဘက်ကို ကျွဲနွားတိ လားလို့ ရောင်းချသောမှာ ကျွဲနွားကုန်သည်တိ အနေနန့် အမြတ်အစွန်းတိ ရနေကေလေ့ တိုက်ရိုက် ရောင်းချခွင့် မရရေအပြင် ကော်မရှင်ခ တိုးမြှင့် ကောက်ခံနီသော တချို့ ရှိနီရေအပေါ်မှာလေ့ ထိန်းညှိပေးဖို့ လိုအပ်နီရေလို့ ကျွဲနွားကုန်သည်တိက ပြောဆိုပါရေ။ မောင်တောနယ်စပ်ကနေတဆင့် ဘင်္ဂလားဒေ့ရှ်နိုင်ငံဘက်ကို ကျွဲနွားတိ တင်ပို့သောမှာလေ့ အာရက္ခပြည်သူ့အစိုးရ အကောက်ခွန်ဌာနကို 10 ရာခိုင်နှုန်း ပေးဆောင်ရရေလို့ သိရပါရေ။ အရာတနောပုဒ်ကတော့ခါ မြန်မာငွေစက္ကူတိ ရှားပါးနီရေ ရခိုင်မှာ စျေးဝယ်စျေးရောင်းစော်မှာ ဟောင်းနွမ်းငွေစက္ကူတိကို လက်မခံကေ့ရေအတော်နန့် တန်ဖိုး၏ ထက်ဝက်နန့် လဲလှယ်ပနာ စျေးဝယ်နီရရေလို့ ဒေသခံအမျိုးသမီးတစ်ယောက်က နရိန္ဒြာသတင်းဌာနကို ပြောပါရေ။ ဖဲသာ တစ်ဖဲချေလောက် ဟောင်းခါကေ ဝယ်လို့မရပေ ဖြစ်တေအတော်နန့် ယွန်းဖဲသာကို အဟောင်းဝယ်ရေလူပါးမှာ ထက်ဝက်စျေးနန့် လတ်လို့ လဲရရေလို့ သူက ပြောပါရေ။ ဟောင်းနွမ်းငွေစက္ကူတိစော် စျေးနှုန်း ထက်ဝက်ရာ ရရေအတော် ဆင်းရဲနွမ်းပါးရေ လူတိအနေနန့် စျေးဝယ်စော်မှာ အခက်အခဲတိ ရှိနီရေကေ စားဝတ်နီရေးအတော် အဆင်မပြေမှုတိ အများကြီး ရှိရေလို့ အိမ်ထောင်ရှင်အမျိုးသမီးတစ်ယောက်က ပြောပါရေ။ ရခိုင်မှာ ဟောင်းနီရေ ငွေစက္ကူတိနန့် လုံးဝ အသုံးပြုလို့ မရနိုင်ရေ အခြေအနေကို ရောက်နီရေအတော် အခက်အခဲ ရှိနီရေလို့ နောက်ထပ် ကျောက်တော်ဒေသခံ အမျိုးသမီးတစ်ယောက်ကလည်း နရိန္ဒြာသတင်းဌာနကို ပြောပါရေ။ ဖဲသာအစုံမပါဘဲ တစ်ဖဲချေလောက် ဟောင်းနီကေတောင် ယွန်းဖဲသာနန့် စျေးဝယ်လို့မရပျာယ်လို့ ပြောပါရေ။ ငွေလွှဲငွေထုတ် လုပ်ကိုင်နီရေ ကိုကျော်မောင်ဦး ပြောစော်က ငွေအဟောင်းကိစ္စနန့် ဇာပိုင် ကြုံနေရလဲဆိုကေ အခုက ဖဲသာကလည်း အရင်ထက် ပိုပြီးကေ ဟောင်းလာရေ။ ပြန်ပြီး ဒီဖဲသာတိကိုပဲ ပြန်သုံးနေရက ပိုပြီးကေ အသက်မွေးဝမ်းစော် ကောင်းလည်း ပါပါဘူးလေ။ စားစပြီးကေလည်း အားလုံးက ဒီဖဲသာကိုပဲ ငွေလွှဲငွေထုတ် တစ်တိုင်တည်းမဟုတ် ကုန်သည်တိလည်း ယွန်းငွေကိုပဲ သုံးနေရတယ်ဆိုတာ တစ်ယောက်က သုံးနေ ဟောင်းနွမ်းဖဲသာကို လက်မခံဆိုရင် ကျွန်တော်တို့ကလည်း ပြန်ပေးရတဲ့ အခါမျိုးတိခါဆိုရင် ကျွန်တော်တို့တော့လည်း အခက်တွေ့တော့နန့် ကျွန်တော်တို့ဘက်ကို လွှဲလာတဲ့ တိုင်သားတိဆိုရင်လည်း ကျွန်တော်တို့က ငွေကို အတတ်နိုင်ဆုံး သိမ်းပြီးပဲ လက်ခံပိုက်တယ်။ ကျွန်တော်တို့ ပေးလိုက်တဲ့ငွေတိလည်း ကျွန်တော်တို့ တစ်ခါတစ်ယောက်မှ ဘာမျိုး သိမ်းခံရပါပါရဲ့။ စိုက်ပြီး သေချာ လက်ခံရရေဆိုတာ ဆောင်ကေ ဆောင်ကေ အားလုံးကတော့ ယပိုင်မျိုးပဲ စိုက်လို့ စိုက်လို့ ယပိုင် သုံးနေရပါရဲ့။ အခုကပါ လုံးဝ မလည်ပတ်လားဆိုကေ မလည်ပတ်လို့ သာတော့ပါဘူးမလား။ နည်းနည်းပါးပါးရှိလောက်တော့က ဒီက ငွေလွှဲငွေထုတ်ကနေမလား ပြန်မနာ ပေးလိုက်တဲ့ အနာစာ အနည်းဆုံး ကောင်တိကိုတော့ သုံးလို့ရပါတယ်။ ယွန်းထက် များလာဟာရေ ကောင်တိကျဟာက သုံးရ အဆင်မပြေလိုက်ပါဗျာ။ ယွန်းပိုင်ငွေစက္ကူအသိုက်တိ ရှားပါးလာရေအတော် ဟောင်းနွမ်းငွေစက္ကူတိကို ပြည်သူတိအနေနန့် လက်ခံအသုံးပြုဖို့နန့် အသုံးပြုဖို့ လက်မခံစော်တိကို အရေးယူဖို့လို့ အာရက္ခပြည်သူ့တော်လှန်ရေးအစိုးရက ထုတ်ပြန်ပြောဆိုခါကေလည်း အချိန်အတိုင်းအတာတစ်ခုထိရာ ဟောင်းနွမ်းငွေစက္ကူတိ လည်ပတ်ခါပြီးရေ နောက်ပိုင်းမှာ အသုံးပြုလို့မရပျာယ်လို့ ဆိုပါရေ။ ယွန်းအခြေအနေမှာ ငွေစက္ကူအဟောင်းတိကို စျေးထက်ဝက် ပေးလို့ ဝယ်ယူစော်တိ ရှိနီရေအတော်နန့် ငွေစက္ကူတိ ပိုလို့ ရှားပါးလာဖို့စော်ကို စိုးရိမ်နီရရေလို့ စီးပွားရေးလုပ်ကိုင်နီရေလူတိက ပြောပါရေ။ အခုလက်ရှိကာလမှာ ဟောင်းနွမ်းငွေစက္ကူတိကို ကျောက်တော်၊ မြောက်ဦး၊ မင်းပြားနန့် မြေပုံ အစရှိရေ မြို့နယ်တိမှာ တန်ဖိုးထက်ဝက် ပေးပြီးကေ ဝယ်ယူစော်တိ များပြားလာနီရေလို့ သိရပါရေ။ ဟောင်းနွမ်း စုတ်ပြဲနီရေ ငွေစက္ကူတိကို ထက်ဝက်စျေးနန့် ပေးလို့ ဝယ်နီကေ့စော်စော် ဒီလောက် ကျပ်တည်းလို့ ဒုက္ခရောက်နီကေ့ရေ အချိန်မှာ ကောက်ပုံဖြတ် အမြတ်ကြိုးစားဖို့ ကြိုးစားနီကေ့စော်က ရာဇရေ လုပ်ရပ်ဖြစ်လို့ ထိထိရောက်ရောက် အရေးယူရဖို့ ကိစ္စဖြစ်တေလို့ ရခိုင်နိုင်ငံရေး လေ့လာသုံးသပ်ရေလူတစ်ယောက်က ပြောပါရေ။ ပြည်သူဒုက္ခရောက်ကေ အစိုးရမှာ တာဝန်ရှိလာရေအတော် အာရက္ခပြည်သူအစိုးရအနေနန့် စီမံကွပ်ကဲပြီးကေ အဖြေရာ ပေးရဖို့ ဖြစ်တေလို့လည်း သူက ဆိုပါရေ။ ရခိုင်မှာ ပြီးခါရေ 2023 ခုနှစ် နိုဝင်ဘာလကနေစလို့ ရခိုင်တိုက်ပွဲ စလို့ ဖြစ်ပွားရေ အချိန်ကနေ စစ်ကောင်စီက ကုန်းလမ်းရေလမ်းတိ အားလုံးကို ဖြတ်တောက်ထားပြီးကေ ဘဏ်စနစ်တိလည်း လည်ပတ်မှုမရှိရေအတော် ငွေသားအသိုက်တိ ရှားပါးလာခါစော် ဖြစ်ပါရေ။ ဒီနေ့တော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခါစော်ပါ။ နရိန္ဒြာက ထုတ်လွှင့်ရေ ရေဒီယိုအစီအစဉ် ဒီမှာပေါ် ပြီးဆုံးခါပါပျာယ်။ နားသောတဆင်ခါကေ့တေ ပရိသတ်တိ အားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေ့ပါစေလို့ အကျွမ်းရိုး နရိန္ဒြာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။